ທີแรกอะเนไม่กลัวเว้ย แต่พี่เขาบอกว่าเนดูทรงกลัวสุด เขาก็เลยส่งเนมา พี่เพชรบอกฮอดบ่น้อ ไม่กลัว ไม่กลัว เราถึงสะพานตาข่ายแล้ว แต่เราลืม เมื่อกี้เราเกือบปล่อยโทรศัพท์ กลับไป เอ๊ะ ทำไมจอโทรศัพท์แตกเบิด ตอนนี้เราก็สนุกมาก เราคิดว่าการเดินป่าที่เหนื่อยที่สุดก็คือการ อากาศสุดยอดไปเลย แต่ว่าเหล็กตรงเนี้ยไม่สุดยอด ร้อนมาก ตอนนี้ทุกคนเขาก็ได้อนามัยห้องเราเสร็จแล้ว เดี๋ยวเราไปดูกันว่าห้องที่เราได้จะเป็นยังไง ห้องที่เราได้ก็จะเป็น R11 นะคะ ทีเนี้ยเราจองไม่ทันวิวห้องที่แบบเห็นภูเขา เราก็เลยได้ห้องที่ค่อนข้างบังวิวนะ แต่ว่าก็ไม่ได้รู้สึกว่าเป็นปัญหา เพราะว่ามันเป็นดูเหมือนธรรมชาติมากข้างหลัง เดี๋ยวเราลองเปิดห้องกันเลย เงินไทย เงินเรา เงินฝรั่ง ที่ไม่เหลือเท่านั้นเนี่ย ตอนนี้เราได้ทำการเช่ารถแล้ว ทีแรกเราคิดว่าเราจะเช่ารถมอไซค์ แต่ว่ามอไซค์เนี่ยจะอยู่ที่ 120,000 ดอลต่อวัน แล้วทีนี้ถ้าเป็นรถเก๋งเนี่ยก็จะเป็น 60 ดอลต่อวัน ถ้าเช่า 2 วันก็จะเหลือ 50 ดอล อุ๊ย ฮัลโหลค่ะ ฮัลโหล เดินมาไกลมาก เดินในวัดริมโขงมาเรื่อยๆเลย อ๋อ เขาพากันหยุดแล้ว จะไปที่อินทิรา พี่ถามหาอินทิราเลยเด้อ ได้เลย นี่รู้ไหมผู้สาวมาจีบโมแล้ว สาว เขาเป็น ทุกคนจีบ เราต้องความหลากหลายทางเพศ แล้วดูผู้ชายเนี่ยแบบว่า อ่านยินแบบทั้งคืน โทษ เดี๋ยวจะไปกินข้าวตรงนั้นก่อน ค่อยมาขับเอาเนาะ ทิ้งไว้นี่ก่อนเนาะ อย่าเพิ่งสนุกเลยนะ ແມ່ໄກ່ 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 ອີເມດມັນຊິບໍ່ເຕີມນີ້ດີກວ່າເດີ หน้าเขา ตอนนี้ทุกคน อ้าว กินข้าวต้มดีกว่า แรก แรก สดๆร้อนๆอะ ตอนนี้เราก็พาทุกคนมากินข้าวที่โรงแรมอินทิรา ก็ถือว่าบรรยากาศในร้านโอเคมากๆ ตอนนี้ก็กำลังให้เพื่อนๆดูเมนู ส่วนเราก็ไม่มีเมนูเจอ เดี๋ยวรอตามคิวก่อน เป็นจานเดียว เดี๋ยวไปดูบรรยากาศในร้านกัน ข้าวต้ม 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 สี่ ห้า หก ข้าวต้ม ເອົາດ້ວຍເລີຍ ໃສ່ໄຂ່ເນາະ. ເມນູຂອງເຮົາຊື່ວ່າມາເລສະເຕັກຊິກເກັນ ປະມານ 40,000 ກວ່າກີບ ຕີເປັນເງິນໄທເທົ່າໄຫຼ່ຍັງບໍ່ຄິດ ດຽວຈະກັບໄປຄຳນວນທີຫຼັງ. ເຮີ້ຍ ງົງຢູ່ເດ້ ບໍ່ສົນແຫຼະ. ຖ່າຍແຫຼະ ເຂີນ ເຂີນ ຖ່າຍ ຮ້ອນແບບ ພີ່ໂຕ້ເອົາອະໄລ? ມີເມນູແນະນຳໄໝຄະ? ເອົາຄ່ະ ເອົາເຝີໄກ່ ກິນເຝີ. ຕອນນີ້ເຮົາກໍເຖິງ The Rock Mountain View ແລ້ວ ແລ້ວເຮົາກໍຈະໄປຕິດຕໍ່ທີ່ພັກ ທີ່ພັກເຂົາໃຊ້ຊື່ວ່າ The Rock Lodge ໄມ່ໃຊ່ຫຼອດດູດນະ Rock Lodge ແບບ ດຽວເຮົາຈະໄປດູກັນວ່າທີ່ພັກຈະເປັນຍັງໄງ. ວິວຢ່າງສວຍ ຖ່າຍຮູບໄດ້ເລີຍເນີ່ຍ. ເຮົາເລ່ນຕົງໄຫນອະ? ຈ້ະ ຂີ່ແລ້ວລົງມາ. ໂອເຄຄ່ະ ຂອບຄຸນຄ່ະ. ເຮົາມາຜິດ ຕ້ອງລົງໄປອີກ 200 ເມດ. ໃຊ່ ເດີນໄປໄມ່ໄດ້ ໄປອີກ 200 ເມດ 200 ເມດກໍເດີນເອົາ. ເດີນໄໝລະ? ເດີນ 200 ເມດ ຈະເດີນ 200 ເມດ ໃກ້ນະ 2 ຊົ່ວໂມງ. ດຽວລອງດູ. ໄຫນໆກໍມາ. ກະເປົາເງິນ ຂໍເງິນແດ່ ຂໍເງິນແດ່. ອໍ ຂໍເງິນ ຂໍເງິນແດ່. ຢູ່ດີໆກໍມີຄົນຂໍເງິນ. ອີ່ຫຍັງ? ດຽວເຮົາຈະໄປເຊັກອິນທີ່ພັກ ແຕ່ວ່າຕອນເນີ້ຍເຮົາມາຈຸດທີ່ເຂົາຈະພາໄປເລ່ນຊິບລາຍ ເຮົາມາຜິດ. ເຂົາບອກວ່າໃຫ້ເດີນລົງໄປອີກ 200 ເມດ. ດຽວເຮົາຈະໄປເຊັກອິນກ່ອນ ເພື່ອທີ່ຈະພັກຜ່ອນ ຊາດແບັດໂທລະສັບອີກສັກນິດໜຶ່ງ ກໍຄ່ອຍຂຶ້ນມາທ່ຽວຄາເฟ่ໜ້ອຍ. ແລ້ວກໍໃນໂປຣແກຣມທີ່ຄິດໄວ້ກໍຢາກເປັນກະໂດດຊິບລາຍວັນພຸ່ງນີ້. ຕາມຫ້ອງກໍມີໄວຟາຍ ບໍ່ມີເຈົ້າ ມັນຍັງບໍ່ທັນໄດ້. ໂດຍ ເພາະວ່າໄວຟາຍມັນແລ່ນຍາກເຈົ້າ ເພາະວ່າເຮົາຢູ່ເທິງພູ ມີແຕ່ວ່າຈະໄດ້ຕັ້ງແຕ່ຢູ່ເຄົາເຕີເຮົາ. ໂອເຄ. ແລະອີກຢ່າງໜຶ່ງ ສຳລັບອາຫານເຊົ້າແມ່ນເຮົາຈະເປີດ 7 ໂມງເຖິງ 10 ໂມງເຄິ່ງ ເຈົ້າ ຢູ່ຈຸດຊົມວິວ. ໂດຍ ບ່ອນກິດຈະກຳ ທີ່ຕົງຊິບລາຍ. ໂດຍ. ແລ້ວເຮົາຂໍເລ່ນຊິບລາຍເປັນພຸ່ງນີ້ເຊົ້າໄດ້ໄໝ? ສຳລັບມື້ເຊົ້າກໍໂດຍ ມີກີ່ໂມງຄະ? ແຕ່ວ່າເພິ່ນເປີດຕັ້ງແຕ່ 7 ໂມງເຄິ່ງເປັນຕົ້ນໄປ ແຕ່ວ່າເຮົາຈະມີເງື່ອນໄຂທີ່ບໍ່ສະດວກໃຈໃນການຂອງອື່ນ ເຮົາໄດ້ຮັບແຈ້ງການຈາກທາງເມືອງວ່າເພິ່ນຈະດັບໄຟທົ່ວເມືອງເລີຍ ເລີ່ມຕົ້ນຕັ້ງແຕ່ 8 ໂມງ 30 ຮອດ 4 ໂມງແລງ. ມີແຕ່ວ່າເຮົາຕ້ອງຂໍໂທດໃນຄວາມບໍ່ສະດວກ ແລ້ວກໍລົບກວນໃຫ້ລູກຄ້າແມ່ນອາບນ້ຳກ່ອນເລີຍ. ຢູ່ຕົງໃດ ເພິ່ນຈະເປີດໃຫ້ຕັ້ງແຕ່ 6 ໂມງຫາ 8 ໂມງ ແຕ່ວ່າຖ້າໄປຫຼັງ 8 ໂມງ ຊົດຊາດເລີຍ. ຕອນເຊົ້າບໍ? ໂດຍ ເປັນຕອນເຊົ້າ 6 ໂມງຫາ 8 ໂມງເລີຍ ຢູ່ທາງຂ້າງ 10 ລາຍເລີຍ ຢູ່ຈຸດຊົມວິວທາງຂ້າງອາຫານເນາະ ໄປ ອາກາດດີຫຼາຍຕອນ ເຊົ້າ ກໍຄືສະແດງວ່າຕອນເນີ້ຍກໍເດີນໄມ່ໄດ້ຕົງນັ້ນ ຍ່າງໄດ້ຢູ່ ຫາກແຕ່ວ່າມັນຊິຮ້ອນ. ອໍ ແລ້ວ ອໍ ແຕ່ວ່າຄືຈິງໆແລ້ວເຮົາເປີດໃຫ້ຍ່າງໄດ້ຫັ້ນເບິດມື້ ແຕ່ວ່າເປີດໃຫ້ຍ່າງຟຣີສຳລັບແຂກທີ່ພັກກັບເຮົາແມ່ນຕັ້ງແຕ່ 6 ໂມງຫາ 8 ໂມງ. 8 ໂມງເຊົ້າ. ໂດຍ ເພາະວ່າເຮົາເຄີຍໄປແລ້ວເທື່ອໜຶ່ງ ເຮົາເຫັນໂຕຄຸມກະຮອກອີ່ຫຍັງກັນຢູ່ນີ້ນະ. ອໍ ແຕ່ວ່າສ່ວນໃຫຍ່ຄົນເພິ່ນມາ ເພິ່ນຈະຍ່າງອອກກຳລັງກາຍ ແລ້ວກະຖ່າຍຮູບອີ່ຫຍັງກັບທິວທັດ. QR code ນີ້ເຫ ລອ? ໂຕນີ້ຈະເປັນບັນຊີລາວ ເຮົາຈະບໍ່ໄດ້ ເຮົາກໍຈະໂອນເປັນບັນຊີໄທ ບໍ່ມີເຈົ້າ. ແລ້ວກະຢູ່ໃນຫ້ອງເຮົາຈະມີຊາ ກາເຟ ແລ້ວກະນ້ຳດື່ມ ໂຕນີ້ຄືແຂກກິນຟຣີອີກເລີຍ. ແລ້ວກະກາເຟຂອງເຮົາມັນຈະເປັນແບບກາເຟດຣິບ ແບບເອົາໃສ່ ໂດຍເອົາໃສ່ປາກຈອກ ແລ້ວກະນ້ຳຮ້ອນດຣິບໄດ້ເລີຍ. ອໍ ມື້ເຊົ້ານີ້ກໍມີແຂກມາຖາມນະ ເພິ່ນຖາມວ່າສູດຢູ່ໃສ. ອະລ່ອຍແມ່ນບໍ່? ໂດຍ. ຄ້າງຍອດເທົ່າໃດນະຄະ? 5390. ມັດຈຳມາ 50 ເປີເຊັນແມ່ນບໍ່? ໃຊ່ 5390 ເນາະ. ແມ່ນ. ນີ້ຄ່ະ. ໂດຍ ອາຫານຂອງເຮົາມື້ນີ້ຈະເປັນບຸບເຟ. ຖ້າຫາກວ່າຢາກຍ່າງໄປກໍໄດ້ເດີ ເພາະວ່າເຮົາຈະມີຂົວຍ່າງແຕ່ໄປຈອດຢູ່ບ່ອນຈອດລົດ. ກໍຄືເດີນໄປຕົງລັອກຕາມນີ້ໃຊ່ໄໝ? ໂດຍ ເພາະວ່າເມື່ອກີ້ເດີນຕາມຖະໜົນ. ໂດຍ ເຮົາຈະມີຂົວຍ່າງທາງເບື້ອງນີ້. ໂອເຄ ແລ້ວກໍອີກຢ່າງໜຶ່ງ ສຳລັບອາຫານແລງ ຖ້າຫາກວ່າຈະສັ່ງແມ່ນເພິ່ນຈະປິດຮັບອໍເດີແມ່ນ 2 ໂມງເຄິ່ງ. ອໍ ແຕ່ວ່າຈະປິດຫ້ອງອາຫານແມ່ນ 10 ໂມງ. ແຕ່ວ່າມື້ຄືນນີ້ ແຕ່ວ່າກໍຂຶ້ນກັບແຂກຄືກັນ ເພາະວ່າມື້ຄືນນີ້ເພິ່ນຈະປິດປະມານ 12 ໂມງ. ອໍ ແລ້ວທີ່ກິນຂ້າວຢູ່ຕົງໄໜນະຄະ? ຂຶ້ນໄປເທິງຈຸດຊົມວິວ ຕົງໂນ້ນເໝືອນເດີມ. ໂດຍ ຫຼືວ່າຈະສັ່ງມາກິນຢູ່ຫ້ອງກໍໄດ້. ອໍ ໂອເຄ. ດຽວຈາກນີ້ດຽວເຮົາຈະພາໄປຫ້ອງພັກ ຈະມີຫ້ອງເບີ 9 ຈະຢູ່ຂ້າງນອກ ແລ້ວກະເບີ 11 ກັບ 15 16 ຈະຢູ່ໃນ ແຕ່ວ່າເບີ 9 ກັບ 11 ຈະເປັນຕຽງຄູ່ ແລ້ວກະ 15 16 ຈະເປັນຕຽງດຽວ. ດຽວເຮົາຈະພັກຫ້ອງ 15 11 ໃຫ້ພີ່ໆ ໂອເຄ ໂດຍ ດຽວເຮົາຈະພັກຫ້ອງເລີຍ ກະມີແຕ່ວ່າເອົາ ຖ້າວ່າໃຜຢູ່ແຄັບຊູນໃນ ເອົາລົດເຂົ້າໄປຈອດຢູ່ໃນໄດ້. ເຊັກອິນນະ. ໄດ້ຄ່ະ. ໄປເລີຍເຫລອຄະ? ໂດຍ ດຽວເຮົາຈະພາໄປຫ້ອງເລີຍ. ຕຽງ Wi-Fi ມີແຄ່ຈຸດ ຕຽງຄູ່ແມ່ນແຄັບຊູນ 09 ຕຽງ ອໍ ເປັນບຸກ Wi-Fi ເລ່ນໄດ້ກັບຕົງໂນ້ນ. ຕ້ອງເອົາກະເປົາ. ອໍ ມັນເປັນພູເຂົາ. ກະເປົາ. ອໍ ອັນນີ້ກໍເດີນລົງໄປໄດ້ເຫລອ? ອໍ ໂຕນີ້ເປັນເຮືອນສຳລອງ. ເປີດໃຫ້ບໍລິການຫຼືຍັງ? ເປີດແລ້ວ ເປີດພ້ອມກັນກັບແຄັບຊູນ. ງ່າຍເລີຍ ເພາະວ່າມື້ຄືນນີ້ເຮົາກໍມີແຂກມາພັກ ແລ້ວກະມັນຈອງເຕັມເບິດສອງຫຼັງເລີຍ ມື້ຄືນນີ້ກໍເຕັມເບິດສອງຫຼັງ. ອໍ ທີແລກກໍວ່າຈະຖາມເລື່ອງຕົ້ນໄມ້ກ່ອນ. ໂດຍ ຖ້າວ່າມາເປັນກຸ່ມ ຄັນວ່າມາເປັນກຸ່ມ ມາເປັນໝູ່ ເຮົາແນະນຳເຮືອນຕົ້ນໄມ້ ເພາະວ່າມັນຈະມີຫ້ອງນອນແຍກຕ່າງ ແລ້ວກໍຈະວ່າຈະນອນແບບລວມເປັນກຸ່ມ ແລ້ວກໍຈະມີຫ້ອງຮັບແຂກຢູ່ເທິງ ສາມາດເອົາອາຫານ ເຄື່ອງດື່ມອີ່ຫຍັງອອກມາແຕ່ນອກ ເອົາເຂົ້າໄປກິນຢູ່ຂ້າງໃນໄດ້ ເຮົາບໍ່ໄດ້ຂາດຫຍັງ. ໂດຍ ເອົາເຄື່ອງດື່ມອາຫານອີ່ຫຍັງມາກິນເລີຍກໍໄດ້. ຢູ່ຫັ້ນເຮົາຈະມີນອນໄດ້ສູງສຸດແມ່ນແປດຄົນ ແລ້ວກໍຈະມີຫ້ອງນ້ຳໃຫ້ຢູ່ ຫ້ອງນ້ຳສີ່ ແລ້ວກໍຫ້ອງອາບສອງ ຫ້ອງນ້ຳ ນອນທັງໝົດເປັນຫົກຫ້ອງ. ຕອນນີ້ທຸກຄົນເຂົາກໍໄດ້ອະນາໄມຫ້ອງເຮົາເສັດແລ້ວ ດຽວເຮົາໄປດູກັນວ່າຫ້ອງທີ່ເຮົາໄດ້ຈະເປັນຍັງໄງ. ຫ້ອງທີ່ເຮົາໄດ້ກໍຈະເປັນ R11 ນະຄະ. ທີເນີ້ຍເຮົາຈອງໄມ່ທັນວິວຫ້ອງທີ່ແບບເຫັນພູເຂົາ ເຮົາກໍເລີຍໄດ້ຫ້ອງທີ່ຄ່ອນຂ້າງບັງວິວນະ ແຕ່ວ່າກໍໄມ່ໄດ້ຮູ້ສຶກວ່າເປັນບັນຫາ ເພາະວ່າມັນເປັນດູເໝືອນທຳມະຊາດມາກຂ້າງຫຼັງ. ດຽວເຮົາລອງເປີດຫ້ອງກັນເລີຍ. ໂອ້ ແອເຢັນມາກເລີຍ. ນີ້ກໍເປັນຕຽງແບບທວິນເບດນະຄະ. ລາຄາຫ້ອງພັກນີ້ກໍຈະຢູ່ທີ່ 35 ດອນ ກໍນອນໄດ້ສອງຄົນ ກໍຫານຄຶ່ງກັນໄປ ກໍຕົກລາວໆຄົນລະ 600 ຖືກໆ. ນີ້ກໍມີອຸປະກອນໃຫ້ ແອໃນຕົວ. ດີມາກເລີຍ. ນັ້ນສິ ເຮົາກໍແບບມານັ່ງຫຼິ້ນຊິວໆ ຕົງນີ້ໄດ້ ນັ່ງກິນອະໄລເລ່ນໆ ແລ້ວໃນນີ້ກໍມີຫ້ອງນ້ຳໃນຕົວ ແຕ່ວ່າໄມ່ສາມາດທີ່ຈະອາບນ້ຳໄດ້ນະ. ດູຊິ ໂອ້ ຫ້ອງນ້ຳກໍສະອາດໃຊ້ໄດ້ເລີຍນະ. ເຫັນບໍ່ ກໍເປັນໂຖສ້ວມຊັກໂຄຣກ ຖືວ່າສະອາດເລີຍ ສະອາດມາກ ຊອບ ຊອບ. ເຂົາໄປເດີນໄອ້ຕົງເຄິບໆ ຕົງໄຫນຄະ? ໂຮງງານນີ້ບໍ? ແມ່ນ. ເຮົາກໍເລີຍເດີນມາຫາເອົາເຟສມາໃຫ້ນະ ເພິ່ນກໍທັກຫາຜູ້ສາວລາວວ່າພາທ່ຽວໜ້ອຍ ກໍຄຸຍກັນໄປດອກ ຜູ້ສາວລາວມານຳ ເພິ່ນມານຳຜູ້ໝູ່ສອງຄົນ ຜູ້ຍິງນະ ເພິ່ນກໍຄຸຍກັນ ອ້າຍເຂົາຄືກ້າມານຳຜົມວ່າ ເຂົາມານອນຢູ່ນີ້ໃນແຄບຊູນ ໃຊ່ ຜູ້ສາວລາວເຈີວັນແລກ ເຈີວັນແລກ ໃຊ່ ເອີ ຊິທັນໄດ້ຍັງອີກແລ້ວ ແລ່ນເນາະ ມີສຽງ ຕາລາຕາລາ. ເປເຊຍ. ໃສ່ປົກກະຕິ. ຫ້ອງເບີ ເບີ 3 3 ຄັບ. ຫ້ອງເບີ 3 ເນາະ. ໄຟຟ້າດັບ. ດັບແລ້ວຕອນນີ້. ເມື່ອກີ້ຄັບ ດັບເມື່ອກີ້ ດັບເມື່ອກີ້ນີ້. ອັນນີ້ຄືທີ່ໄໝອະຄະ? ກອງລໍຄັບ. ກອງລໍ. ຈຸທາພອນ ທີ່ຈອງ ຈິລາ ຈິລາລັດເນາະ. ບໍ່ ຈັກໜ່ອຍ ຈັກໜ່ອຍເນາະ ແຂກເພິ່ນຍັງກິນເຂົ້າຄາວໜຶ່ງ ເຂົ້າແລ້ວເພິ່ນຈະລົງ. ໂດຍ ເຈົ້າ ນາມສະກຸນ ເຈົ້າ ຂອບໃຈຫຼາຍ. ບໍ່ ຂໍອະນຸຍາດຖອດຄືນໄດ້ບໍ່ຄັບ? ຖອດຄືນຈັ່ງໃດ? ແຕ່ຂາສັ່ນແລ້ວເດ້ນີ້. ອ້າຍລະວ່າຖອດຄືນເສຍສາມຂວດເດີ ຖອດຄືນເສຍສາມຂວດ. ອ້າວ M1 ຫວາ? M1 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 ຍອມເສຍເດ້ນີ້ ຍອມເສຍສາມຂວດກໍໄດ້. ໄດ້ຫຼັບຕາພີ່. ແມ່ນ ໃຜຊິໄປເຫັນ ມາຫຼັບ ຖ້າມີຄົນຫຼັບຕາແລ້ວເຫັນຫຍັງນີ້? ໂອ້ຍ ຄຸຍກັນໃໝ່ນະ ຫຼັບຫຼືບໍ່ຫຼັບ? ເຈົ້າຄືບໍ່ໃສ່ຊັ້ນ? ພີ່ເຂົາບອກວ່າດຽວ ໄປ ບໍ່ໄດ້ໄປ. ເຈົ້າຕົວະຂ້ອຍຫວາ? ໃຫ້ໄປຢູ່ ໄປຢູ່. ເອີ ວ່າ ເຈົ້າຕົວະຂ້ອຍບໍ່ໄດ້ເດ້. ທີ່ອ້າຍບໍ່ໃສ່ ເພາະວ່າຊຸມໂຕບໍ່ທັນອອກຢູ່ນີ້. ຖ້າໂຕອອກໄປກ່ອນ ຊິໄປໄດ້ເດ້. ເຂົາບໍ່ພາໄປຈັກເທື່ອເນາະ. ເອີ ພູມໃຈ. ໄປຫາທີ່ມັນນີ້ບໍ່? ເຕີຍກໍເທື່ອແລກບໍ່? ມາຫຼິ້ນເທື່ອແລກບໍ່? ເທື່ອສອງບໍ່? ຢ່າແພ້ ຢ່າແພ້ເຂົາ ຢ່າແພ້ເຂົາ ຢ່າໄປຢ້ານ ຢ່າໄປຢ້ານ. ແພ້ທາງ ແພ້ທາງ ແພ້ທາງຫວາ? ໂອ້ຍ ເຈົ້າ ແພ້ທາງ ເຈົ້າ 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 ໄມ່ກິນໄມ່ນອນ ເຈົ້າເດ້ພີ່ເດ້. ເອີ ໂອ້ ມາອີກຄັ້ງໜຶ່ງເດ້ບັດນີ້ ຮະ ພຣີເວັດດິ້ງ. ເອີ ໂອ້ຍ ຊວນອ້າຍແດ່ເດີ. ໂອ້ຍ ຕາຍແລ້ວ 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 ຕາຍແລ້ວ. ບໍ່ເອົາຊອງເລີຍບໍ່? ຂໍກິນຟຣີ ບໍ່ ບໍ່. 50 ລ້ານກີບ ພີ່ເນີ້ຍ 50 ລ້ານ. ຜົມໃຫ້ 100 ລ້ານໄປເລີຍ. ນີ້ ເກ ສຸດຍອດ ເກ ຖາມໄປ ກັບຜູ້ໃດ 100 ລ້ານເລີຍ? ເອົາຜູ້ທີສອງ. ວິດີໂອ ເອົາ ວິດີໂອ. ເຮົາສາມາດປັບໄດ້ຕົງນີ້ ແລ້ວເວລາໂຫນໄປ ຖ້າວ່າມີຕົວກໍສາມາດປັບມັນໄດ້. ໂອ້ໂຫ ແລ້ວເວລາໂຫນໄປ ຕາມກະເປກ ຍິງໜ້າຂ້າງໆນິດໜຶ່ງ ຂ້າງຊ້າຍຂ້າງຂວາກໍໄດ້ ເພື່ອຫຼີກລ່ຽງໃຫ້ໜ້າກະແທກກັບພະລັງງານ. ແລະບາງເສັ້ນບາງສາຍ ເວລາໂຫນໄປ ມັນຈະໄມ່ເຖິງຫາງ ພະນັກງານເຮົາຈະບອກວ່າຈັບເຊືອກ ຈັບເຊືອກ. ຖ້າຫາກວ່າໄມ່ມີສຽງກໍໄມ່ຕ້ອງຈັບ. ຖ້າໂຫນໄປ ດຳຕຶກໄມ່ຕື່ນ ຄວນກົວ ໄມ່ກ້າປ່ອຍມື. ພະນັກງານຮຽກ ຈັບເຊືອກ ຈັບເຊືອກ ຈັບຕົວໄຫນໄມ່ຮູ້ ກົວ ໄມ່ກ້າປ່ອຍ ກໍຈະໄຫຼກັບຄືນ. ຖ້າຮູ້ສຶກວ່າຕົວເອງຈະໄຫຼກັບຄືນ ເຮົາສາມາດຈັບຂ້າງໜ້ານີ້ ຖ້າມັນຢຸດແລ້ວມັນຈັບໄດ້ ລົບກວນສາວເຂົ້າມາຈັບເຊືອກຕົງນີ້ເໝືອນເດີມ. ຫາກວ່າບາງຄົນໄມ່ຮູ້ສາວ ພະນັກງານຈະອອກໄປເອົາ ນີ້ເນາະ. ຢ່າງທີສອງຄືປີນຜາ ແບບນີ້ເນາະ ຈະມີລູກຄັນໄດແບບນີ້ ແລ້ວກໍມີສາຍເຊັດຂ້າງໆ. ມັນຈະມີບາງຈຸດມັນຈະມີປີນຂຶ້ນ ບາງຈຸດມັນຈະມີປີນລົງເນາະ. ກໍອອກມາຈາກທິດລາຍກໍຂຶ້ນໄປທີລະເສັ້ນ ທີລະເສັ້ນ ກໍເຖິງເລີຍ ແລ້ວກໍປີນຂຶ້ນໄປ ແລ້ວກໍຍ່າງຂຶ້ນໄປ ກໍເວລາລົງມາຄືກັນ ກໍລົງມາ ທີລະເສັ້ນ ທີລະເສັ້ນລົງມາເໝືອນເດີມ ແລ້ວກໍໄຕ່ລົງມາ. ອັນນີ້ຂໍ້ຫ້າມຂອງເຮົາຄືຫ້າມກົດສອງອັນພ້ອມກັນ ເພາະວ່າອັນຕະລາຍນີ້ເນາະ. ຢ່າງໜ້ອຍຕ້ອງມີເສັ້ນໜຶ່ງເກາະເຊບຕີ້ຕະຫຼອດເວລາເພື່ອຄວາມປອດໄພເນາະ. ໄມ່ຕ້ອງທຳອະໄລ. ແລະສາມຄື ຕົວນີ້ໄຕ່ຂົວ ຫຼືວ່າເດີນສະພານ. ອັນນີ້ເປັນຊິບລາຍ ຫຼືວ່າສະລິງຍາວ ຕົວນີ້ງ່າຍເນາະ ເກາະເທື່ອດຽວຈັບ. ເກາະສອງ. ເກາະສອງ ແລ້ວເວລາເກາະໃຫ້ເກາະສະຫຼັບຝັ່ງກັນ. ອໍ ບາງເທື່ອຢ້ານເນາະ ບາງເທື່ອເຮົາຢ້ານຈັບ ມັນຍັງລັອກຢູ່. ອໍ ຖ້າວ່າເກາະມາຝັ່ງດຽວກັນ ຖ້າວ່າເຮົາຢ້ານ ເຮົາລົງຈັບ ເປີດ ເປີດໝົດ ອອກໝົດເລີຍ. ເຂົ້າໃຈເນາະ? ຮຽບຮ້ອຍ. ທ່າໜຶ່ງ ພ້ອມແລ້ວ ປ່ອຍມາເລີຍ. ໄມ່ນ່າກົວ. ບໍ່ເນາະ. ຈັບເຊືອກ ຈັບເຊືອກ ຮຶບ ຈັບເຊືອກ ໄມ່ກົວເລີຍອະ. ຂາສັ່ນໄໝ? ຂາສັ່ນ. ໄມ່ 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 ປົກກະຕິມາກ. ກໍຄືທີແລກອະ ເນໄມ່ກົວເວີຍ ແຕ່ພີ່ເຂົາບອກວ່າເນດູຊົງກົວສຸດ ເຂົາກໍເລີຍສົ່ງເນມາ. ທີແລກເນຈະສົ່ງໂບມາກ່ອນ. ພີ່ແພັດບອກຮອດບໍ່ນໍ? ໄມ່ກົວ ໄມ່ກົວ. ເຂົາບໍ່ໄດ້ຍິນດອກ ມັນຢູ່ໄກປານນີ້. ຂອບຄຸນຄ່ະ. ອ້າວ ຍັງບໍ່ແລ້ວບໍ່? ຍັງບໍ່ແລ້ວ ຄັ້ງນີ້. ໂອ້ ນີ້ເດີ ເຮົາຈະເອົາທີລະສອງ. ພ້ອມ ປ່ອຍມາເລີຍ. ອ້າວ ດຽວນີ້ຂໍຂຶ້ນ. ທຸກຄົນ ຕອນນີ້ເຮົາກໍຜ່ານສະລິງເສັ້ນທີໜຶ່ງມາແລ້ວ ແຕ່ໜ້າແຕ່ລະຄົນເໝືອນໄມ່ໄດ້ແຕ່ງໜ້າມາ. ໄຫນເນາະ. ໂອ້ຍ ຄືຖ່າຍນ້ອງໄກແທ້ບາດນີ້ ຫາມຸມຍາກມາກ. ນີ້ກໍຄືວິວ ໄປກັບເຮົາເຫລອ? ນີ້ກໍຈະເປັນເສັ້ນທີສອງ. ໄມ່ກ້າມອງດູຂ້າງລ່າງເລີຍ. ພີ່ດູ ພີ່ແບບ ອຸ້ຍ ຢາກຮູ້ເປັນອະໄລວະ. ໂອ້ ຕົ້ນໄມ້ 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 ເຢັນມາກເລີຍນະ ມາເມື່ອກີ້. ນັ່ງອະ ຖ້ານັ່ງອະມັນໄມ່ກົວ ແຕ່ຖ້າແບບໄປແລ້ວມັນຄ່ອຍຕຶກອະ ເອີ ອັນນີ້ຕົງດີ. ໜູຈະຫັນຂ້າງໄປດ້ວຍ ໜູຈະໄດ້ຫັນໜ້າໄປ. ໃຫ້ພີ່ເຂົາຮູ້ວິທີຄອນໂທຣນ. ອັນນີ້ໃກ້ໜ້ອຍ. ຖ້າເຂົາ ຜົມບອກເຂົາຕອນຂ້າງບົນນະ. ແລ້ວເຂົາທຳຍັງໄງ? ຢ່າໄປທຳເລີຍ ດຽວຕົກ. ຕົກອະໄລ? ເວລາ ຕົກຂວາ ມັນຈະມີແບບນີ້ນະ. ອໍ ເຮົາບິດໄດ້ໃຊ່ໄໝ? ໄດ້. ເມື່ອກີ້ກໍບິດ. ມັນ ສົມມຸດວ່າຖ້າເຮົາຈະໄປທາງຊ້າຍ ເຮົາຕ້ອງຄອນໂທຣນມາ. ບິດໃຫ້ມັນກັບມາ ບິດໄປທາງໃດໄປທາງນັ້ນ. ບິດຫາມຸມກ້ອງ. ໃຊ່. ສົມມຸດວ່າມັນຈະໄປທາງນີ້ ແລ້ວເຮົາກໍໝຸນມາທາງນີ້ໃຫ້ມັນມາ ກັບຄືນມາ. ໄມ່ນັ້ນກໍກັບແນວນີ້ກໍໄດ້. ໂອເຄ. ຍັງໄມ່ ເຂົາຍັງໄມ່ໄດ້. ໜ້າແບບ ອີ່ຫຼ້າໜ້າຂາສັ່ນ. ທຳໄມກ້ອງມັນບໍ່ສັ່ນ? ເອີ ກູເຊົາສັ່ນແລ້ວ ກູບອກເລີຍ ກູຊິນລະ. ອໍ ໂອເຄ ພ້ອມ. ສັ່ນລະ. ພ້ອມບໍ່? ຖ້າດົນຫຼາຍມັນສັ່ນ. ໂອ້ ເພື່ອນ ເມື່ອກີ້ແບບກູດີດມາເລີຍ. ອ້າວ ເອີບ ເກືອບ ນີ້ແຫຼະນີ້ ເກືອບບໍ່ຮອດ. ມັກຈັບແທ້ເນາະ ເຊືອກ. ເອີ ມັນສຽວເນາະ ມັນກໍຢາກຈັບ. ຕ້ອງຈັບໄວ້. ກໍຢາກປ່ອຍມືຢູ່ເດ້ ແຕ່ມັນອັນນັ້ນບໍ່ໄດ້. ຂຶ້ນບົນ ຂຶ້ນບົນນີ້ ເດີນຂຶ້ນ. ເອີ ເອົາ ຄ່ອຍປ່ອຍມື. ໄມ່ ໝາຍເຖິງວ່າແບບເມື່ອກີ້ວິວບອກວ່າເຊືອກໄອ້ຂາວຫັ້ນນະ. ຈັບບ່ອຍແທ້ ຈັບດຸແທ້ ມັກຈັບແທ້. ມືສັ່ນ ມືສັ່ນ ອີ່ຫຼ້າມືສັ່ນ. ເຫລອ? ເຮີ້ຍ ນ້ອງບໍ່ສັ່ນແຕ່ກູສັ່ນ. ກູກໍສັ່ນ. ໃຜບໍ່ສັ່ນແຕ່ກູສັ່ນ. ຖ້າວ່າມັນບໍ່ໄວ. ອໍ ເຊືອກຂາວນີ້ຫວາ? ເອີ ຖ້າວ່າມັນໄວ ເຮົາ ບາງເທື່ອເຮົາ ບາດມືເນາະ. ເອົາ ລົງໄປກ່ອນເນາະ. ຖືກກັບສະລິງ. ໃຈເຢັນເດີ. ອໍ ຢ້ານມັນຖືກມື. ບໍ່ຕ້ອງຈັບ ຈະໄປຈັບເຊືອກຂາວຫຼາຍ ດຽວກໍຮອດຢູ່ ມັນຊິບາດມືວ່າຊັ້ນ. ມາ. ເອີ ມາແຕ່ແມ່. ຖ້າຟັງບອກກ່ອນຄ່ອຍຈັບ. ເອີ ເພິ່ນບໍ່ທັນບອກ ເອີຍ ລືມຄວາມເວີຍ. ອ້າຍຈັບບໍ່ວະເມື່ອກີ້ວະ? ອ້າຍຈັບຄືກັນ. ປັບລົງ. ຕອນນີ້ເຮົາເຖິງສະພານລະ ສະໜຸກມາກ ທຸກຄົນຕ້ອງມາ. ຖ່າຍໃຫ້ເອື້ອຍແດ່ ດຽວເອື້ອຍຊິຖ່າຍກ່ອນ. ດຽວພີ່ຖ່າຍໜ້ອຍກ່ອນ. ພີ່ເອ ໜຶ່ງ ສອງ ສາມ ພີ່ເອຫັນມາ. ພີ່ເອໄມ່ຫັນບໍ່ບຸ? ເຈ ເຈ ຫັນມາໜ້ອຍ. ໜຶ່ງ ສອງ ສາມ. ມາ ໃສ່ດຽວ ເອີ ເຈມານີ້ດີກວ່າ ດຽວຖ່າຍຍ້ອນມາ. ຮະ? ເຮົາເຖິງສະພານຕາຂ່າຍແລ້ວ ແຕ່ເຮົາລືມ ເມື່ອກີ້ເຮົາເກືອບປ່ອຍໂທລະສັບ ເຮົາຍັງໄມ່ໄດ້ຄ້ອງ. ເທ່ໄໝ? ພີ່ຕ້ອງມາຢູ່ຝັ່ງນີ້. ບອກຕົງ ໆ ນີ້ ນີ້ ບາຍບາຍໜ້ອຍ. ຮະ? ໂບກມືບາຍບາຍໜ້ອຍ. ເອົາ ສູ້ຊິຈາກກັນແລ້ວບໍ່? ຕົງນີ້ແຈ໋ວເລີຍ. ໃຊ່ໄໝ? ໄຫນ? ຕົງທີ່ຕົງນະແຈ໋ວເລີຍ. ນີ້ເຫລອ? ຖ່າຍຮູບບໍ່? ມາຕະນັບ ມາຕະນັບທາງນີ້ກໍຫັນກ້ອງໂລດເດ້. ບໍ່ຮອດເຮົາຊ້ຳ. ບໍ່ຮອດຊ້ຳ. ເຫັນແຕ່ໜ້າ. ເຫັນໄໝໝໍນ້ອຍນີ້? ເອົາໄດ້. ກັບໄປ ເອະ ທຳໄມຈໍໂທລະສັບແຕກເບິດ? ທຸກຄົນ ຕອນນີ້ເຮົາ ສະບາຍ ໃຫຍ່ມານະ ມັກຄວາມທຸກຄວາມລຳບາກ. ຕອນນີ້ເຮົາກໍສະໜຸກມາກ. ເຮົາຄິດວ່າການເດີນປ່າທີ່ເໜື່ອຍທີ່ສຸດກໍຄືການໄຮກິງນີ້ແຫຼະ. ອາກາດສຸດຍອດໄປເລີຍ ແຕ່ວ່າເຫຼັກຕົງເນີ້ຍໄມ່ສຸດຍອດ ຮ້ອນມາກ. ຈະເອົາ ເອົ້າ ກົດບໍ່ໄປ. ໜຶ່ງ ສອງ ສາມ ໄປ. ດ່ານຕໍ່ໄປກໍຄືການເດີນປ່າ. ໃຫ້ເດີນຂຶ້ນຢ່າງດຽວເລີຍເຫຣອ? ກົ້ມໜ້າເງີຍມາ ມັນທຳໄມມັນຂຶ້ນຢູ່ວະເນີ້ຍ? ໄປເລີຍ. ພ້ອມ ພ້ອມ. ໄປເລີຍ. ເອົ້າ ເຖິງແລ້ວນີ້ ເຮົາກໍເດີນລົງໄປເລີຍ. ແນ່ ຜູ້ນີ້ກໍໄດ້ ເຂົາເວົ້າຈົບໄປສອງສາມຮອບແລ້ວ. ເອົ້າ ກໍເຕ້ຍເນາະ ກຳລັງເຫັນ. ຄ່ະ ລອງມາກິນ ເປົ່າຂາກໍລອງຫ້ອຍ. ໂອ້ ໂຢ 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 ມາ. ຕົກໃຈເບິດ. ມອງກ້ອງໜ່ອຍ. ໂອ້ ຖ່າຍວິດີໂອເຫຣອ? ໃຊ່. ໄປ ຫວນ ໂຕສຸດທ້າຍຍັງຄັກ ຫວນ. ນີ້ໜ້ອຍນີ້ ຂະຍົມນີ້ໜ້ອຍນີ້. ໂອ້ ໂຢ ໂນ ໂນ. ໂອ້ ບໍ່ມີຄົນຫຼວງເລີຍວະ. ຫວນ ທ່າເຕັ້ນເພິ່ນ. ນອນໃນຫ້ອງຂອງພີ່. ຕອນນີ້ເຮົາໄມ່ມີລົດກັບ ແຕ່ວ່າເຮົາກໍມີຄົນໃຈດີພາເຮົາໄປສົ່ງຂ້າມທາງນີ້. ລ່ວງເວລາ ຫຼືວ່າແບບໄຫນ? ມັນເປັນ ມັນໄມ່ທັນເວລາຄ່ະ ລົດມັນມີອຸບັດຕິ ເອີຍ ມີເລື່ອງນິດໜ້ອຍກໍເລີຍຊ້າຄ່ະ. ໄປທ່ຽວທີ່ໄຫນບ້າງ? ພູຜາມ່ານ ທ່າຝຣັ່ງ. ສະແດງວ່າໄປເຍີະກວ່າພີ່ ເພາະວ່າພີ່ອະໄປທ່າຝຣັ່ງ ແລ້ວກໍໄປຜານາງແອ່ນແບບນີ້ ແລ້ວກໍໄປນັ່ງກິນເຫຼົ້າຢູ່ນັ້ນ ແລ້ວກໍໄມ່ໄດ້ ໄມ່ໄດ້ໄປໄຫນ. ຄົງຈະໄມ່ຊອບລົດອັນນີ້ອີກນານເລີຍ. ສະແດງວ່າໄປເຍີະກວ່າ. ສອງຄືນ ທະນອນສອງຄືນ ແລ້ວເຮົາກໍໄມ່ຍອມເສຍຄ່າຜ່ານທີ່ ຈະກັບລົດ ຕີກັບລົດ ກັບໄປເລີຍໃຊ່ໄໝ? ມາດ້ວຍກັນ. ໝົດໃຊ່ໄໝເນີ້ຍ? ໃຊ່ຄັບ ລົດຄັນດຽວກັນ. ໃຊ່ຄ່ະ. ໂອ້ ດຽວ ເປັນບຸນຈາກທີ່ມຶງເຮັດບຸນມາ ເລື່ອງນີ້ກູຍອມຮັບ ມຶງເຮັດບຸນຕອນມຶງໃຫ້ບັດຄິວເຂົານີ້. ຄັບພີ່ ໄປລຸຍພີ່ ລຸຍ ລຸຍ. ພີ່ບອກເລີຍ ພີ່ຈົນບອກວ່າເອົາສົ່ງກັບມາ ພີ່ຈະກົດເງິນເລີຍ. ບັດຄິວເດ້ ມຶງຊ່ອຍເຫຼືອຫຼາຍຄົນໃນຮອບນີ້ ແລ້ວເຮົາໄດ້ຮັບການຊ່ອຍເຫຼືອ. ເອີ ແจ๋ວອະ. ນີ້ໆ ຮອບກ່ອນ ຕອນມາພີ່ຕົ້ມຊ່ວຍເຫຼືອເຂົາ ຮອບນີ້ເຮົາໄດ້ຮັບການຊ່ວຍເຫຼືອ. ບຸນຍ້ອນບຸນ. ອັນນີ້ຄືເປັນຄວາມດີຊົດເຊີຍເລື່ອງທີ່ໄປຂີ້. ອໍ ໂອເຄ ແຕ່ວ່າຍັງໃຈສັ່ນຢູ່ເລີຍ. ຝັນໄໝ? ຝັນ ຈົນໄດ້ຝັນແລ້ວສະໜຸກ. ຝັນວ່າອະໄລ? ຝັນ ຢູ່ຫຼັງລົດ ໄອ້ລົດຄັນນັ້ນແຫຼະ ຢູ່ໃນຄວາມຝັນເລີຍ. ຫຼັບບໍ່ຮູ້ ເອີ້ນຂວັນມາເດີ ຂວັນເອີຍ ມາເດີ ເມືອບ້ານເຮົາ. ສະແດງວ່າຊິໄດ້ກັບເອົາຢູ່ລາວຕົວນີ້. ມັນເປັນຈັງຫວະທີ່ເຫັນແຄ່ແບບນິດດຽວ ຕ້ອງຫັນຫຼັງໃຫ້ເລີຍນະ. ດູພີ່ເນໜ້າຖອດແບບ ເຫັນນິດໜຶ່ງແລ້ວຫັນຫຼັງ. ບໍ່ມີຊີວິດລະ. ເອີ ໜ້າແບບ ກູຊິໄປທາງໃດວະ. ເອີ ແຕ່ກໍວິ່ງຢູ່ນະ. ບາຍບາຍ ບາຍບາຍ. ບາຍບາຍເມືອງລາວ. ເອີ.